ବହୁ ବାଧାବିଘ୍ନ ସତ୍ତ୍ୱେ ଶେଷରେ ତାମିଲନାଡୁରୁ ଫେରିଲେ ଲେଫ୍ରିପଡ଼ା ଝିଅ ଆଉ କ୍ୟାମେରା ଆଗରେ କହିଲେ ସେଠି ତାଙ୍କ ସହିତ ଘଟିଯାଇଥିବା ଗୋଟି ଗୋଟି ଦୁଃଖଦାୟକ ଘଟଣା। ଏଠାରେ ପ୍ରକାଶ ଥାଉ କି କିଛି ଦିନ ତଳେ ଲେଫ୍ରିପଡ଼ାର 90 ଜଣ ଝିଅଙ୍କୁ କମ୍ପ୍ୟୁଟର ତାଲିମ ନାଁରେ କଟକସ୍ଥିତ ଆସମାକ୍ ସଂସ୍ଥା 45 ଦିନିଆ ସିଲେଇ ତାଲିମ ଦେଇ ତାମିଲନାଡୁର ଏକ ପୋଷାକ କାରଖାନା KPR4ରେ କାମ କରିବାକୁ ଛାଡ଼ି ଦେଇଥିଲେ। ଫଳରେ ସେଠାରେ 10ରୁ 12 ଘଣ୍ଟା ପର୍ଯ୍ୟନ୍ତ କାମ କରିବା ଦ୍ୱାରା ଝିଅମାନଙ୍କ ଦେହ ଅସୁସ୍ଥ ହୋଇଥିଲା। ସେମାନେ ନିଜ ନିଜର ଘରକୁ ଫେରିବାକୁ ଚାହିଁଲେ ମଧ୍ୟ ଛଡ଼ାଯାଇ ନଥିଲା, କାମ କରାଯାଉଥିଲା। ଏଥିପାଇଁ ବିଡିଓ ଓ ଜିଲ୍ଲାପାଳଙ୍କୁ ଅଭିଭାବକମାନଙ୍କ ତରଫରୁ ଲିଖିତ ଦରଖାସ୍ତ ଦିଆଯିବା ସତ୍ତ୍ୱେ ପଦକ୍ଷେପ ନିଆ ନଯିବାରୁ କୋସଲ ସମାଜ ନେତୃତ୍ୱରେ ଅଭିଭାବକମାନଙ୍କୁ ନେଇ ଡିଆରଡିଏ ଛକରେ ଦୀର୍ଘ 9 ଦିନ ଧରି ଧାରଣା ଦିଆଯିବା ସହ 22 ଜାନୁଆରୀରେ ସୁନ୍ଦରଗଡ଼ ବନ୍ଦ କରାଯାଇ ଜନସାଧାରଣଙ୍କ ସହଯୋଗରେ ସଫଳ ମଧ୍ୟ ହୋଇଥିଲା। ତାପରେ ଜିଲ୍ଲା ଦକ୍ଷତା ବିକାଶ ଅଧିକାରୀ କହିଥିଲେ, ଅଭିଭାବକମାନେ ଯାଇ ନିଜ ଝିଅଙ୍କୁ ଆଣିପାରିବେ। ତାପରେ ଅଭିଭାବକମାନେ ଯାଇ ନିଜ ଖର୍ଚ୍ଚରେ ଝିଅମାନଙ୍କୁ ତାମିଲନାଡୁରୁ ଆଣିଥିଲେ। ଅନ୍ୟପଟେ କମ୍ପ୍ୟୁଟର ତାଲିମ ନାଁରେ ତାମିଲନାଡୁକୁ ନିଆଯାଇଥିବା ଝିଅମାନେ ନିଜ ଘରକୁ ଫେରିବା ପରେ ଆଜି ତାଙ୍କୁ ଦିଆଯାଇଥିବା ସିଲେଇ ତାଲିମ ଆଧାରିତ କାମ ନିଜ ବ୍ଲକରେ ଦିଆଯିବା ସହ ତାଙ୍କ ଅଭିଭାବକମାନେ ବହୁ ଅସୁବିଧାର ସମ୍ମୁଖୀନ ସହିତ ଝିଅମାନଙ୍କୁ ଆଣିଥିବାରୁ କ୍ଷତିପୂରଣ ପ୍ରଦାନ କରିବାକୁ କୋସଲ ସମାଜ ପକ୍ଷରୁ ଦାବି କରାଯାଇଛି। ଝିଅମାନଙ୍କୁ ଆଣିବାରେ ଯେଉଁ ଖର୍ଚ୍ଚ ହୋଇଛି, ଅଭିଭାବକଙ୍କୁ କ୍ଷତିପୂରଣ ପ୍ରଦାନ କରାଯିବା ସହ ତାଲିମ ଆଧାରିତ କାମ ନିଜ ବ୍ଲକରେ ଦେବାକୁ ଡିଏମ୍ଏଫ୍ ଫଣ୍ଡରେ ପୋଷାକ ତିଆରି କାରଖାନା ସହଯୋଗୀ ସମବାୟ କରାଯାଉ ବୋଲି କୋସଲ ସମାଜ ନେତୃତ୍ୱରେ ମହାସଚିବ ଦିଲୀପ କୁମାର ପଣ୍ଡାଙ୍କ ସହ ଅଭିଭାବକ ଓ ଝିଅମାନେ ଦାବିପତ୍ର ପ୍ରଦାନ କରିଛନ୍ତି ଅତିରିକ୍ତ ଜିଲ୍ଲାପାଳ ଶ୍ରୀଯୁକ୍ତ ରବୀନ୍ଦ୍ରନାଥ ସାହୁଙ୍କୁ। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍। ଆଉ ଯେତେବେଲେ ହାମ୍କେ କଟକ୍ ନେ ନେଲେ, ସେତେ 45 ଦିନ୍ କଲେ, ଆଉ କହେଲେ କି ସେମାନେ କହିଥିଲେ କି ହାମ୍କେ ତାଲିମ୍ କିଛି ନି କହି ସେମାନେ। ଆଉ ହାମ୍କେ ଠକିକି ନେଲେ, ମା ବାପା ହଇରାଣ ବହୁତ୍ ହେଲେ। ଆଉ ସିଲେଇ ଶିଖାଲେ ବେଲେ କହେଲେ କି ଯେ ବାହାରକେ ଯିବ କହିକିରି ହାମ୍କେ ଖାଲି କହେଲେ, ହେତ୍କି ନ କହେଲେ ଆଉ କି ମା ବାପାକେ କିଛି ନି କହି ସେମାନେ। ଆଉ ଯେତେବେଲେ ତାଲିମନାଡୁକେ ନେଲେ, ହେତେବେଲେ କହେଲେ କି ଯେ ସଭେ ଯିବ କହିକିରି କହେଲେ। କହେଲେ କି ସେମାନେ ନେଲେ ହାମ୍କେ। ଯେତେବେଲେ ତାଲିମନାଡୁ ନେଲେ, ସେତେବେଲେ ଜର୍ ଦୁଖ୍ ହେଲା ବହୁତ୍ ଛୁଆମାନକେ, ବହୁତ୍ ଗୋଡ଼୍ ହାତ୍ ଫୁଲିଗଲା, ବହୁତ୍ ହଇରାଣ ହେଲେ ସେ ଛୁଆମାନେ, ଆଉ ବହୁତ୍ ସିରିୟସ୍ ବି ହେଲେ ସେ ଛୁଆଗୁରା। କି ଛୁଆମାନକେ ଯେତେବେଲେ ଘରମାନକେ ଫୋନ୍ କଲେ କି ହମର୍ ଦେହ ଭଲ୍ ନିନ, ମା ଏନ୍ତା ନିନ, ଢିମକା ନିନ, ବାପାମାନକେ କହେଲେ, ସବକେ ଗାର୍ଡିଆନମାନକେ କହେଲେ, ବୋଇଲେ ଗାର୍ଡିଆନମାନେ କହେଲେ ଠିକ୍ ଅଛେ କହେଲେ। ଆଉ ଗାର୍ଡିଆନମାନେ ସବକେ ପୁଲିସ୍ କେସ୍ ପତର୍ ଯେତେ ଅଛେ ଯେତ୍କି କହେଲେ, ସବକେ କହେଲେ, ପଣ୍ଡା ଆଜ୍ଞା ହେଲେ କହେଲେ, ବୋଇଲେ ପଣ୍ଡା ଆଜ୍ଞା ହେଲେ କହେଲେ, ହଁ ଠିକ୍ ଅଛେ, ଛୁଆମାନେ ସବକେ ଆନମୁ କହିକରି କହେଲେ। ହଁ, ଯେନ୍ ଝିଅମାନେ ଆମର୍ ତାମିଲନାଡୁକେ ନିଆଗଲା ଲେଫ୍ରିପଡ଼ାର, ତ ସେମାନକେ କୁହା ନି ଗଲା ତାମିଲନାଡୁକେ ନିଆଯିବା ବୋଲି, ଆଉ ତାଲିମ ଦେବାର୍ ନାଁରେ ସେମାନକେ ନିଆଗଲା, ଯେନ୍ଟାକି ଜିଲ୍ଲା ଭିତରେ ତାଲିମ ଦେବାର୍ କଥା, ସେଟାକେ କଟକକେ ନେଇକିରି ତାଲିମ ଦିଆଗଲା। ଆଉ ଗୁଟେ ଗୁଟେ ଛୁଆ ପିଛି 45,000 ଟଙ୍କା ଖର୍ଚ୍ଚା କରାଯାଉଛେ ସ୍କିଲ୍ ଡେଭଲପମେଣ୍ଟ ଡିପାର୍ଟମେଣ୍ଟ ତରଫରୁ, ଯେନ୍ଟାକି ଲୋକମାନେ ଜାଣିନି ସେ ବିଷୟରେ। ଆଉ ଇ ପ୍ରକାରର ଗୁଟେ ଲୋକମାନକେ ଭୁଆଁ ବୁଲେଇକିରି ମାନେ ସଂଗଠନ ଆଉ ବିଭିନ୍ନ ସ୍କିଲ୍ ଡେଭଲପମେଣ୍ଟ ଡିପାର୍ଟମେଣ୍ଟ ଭିତରେ ମାନେ ମିଲିଜୁଲି ଚାଲିଛେ, ମାନେ ଗୁଟେ ଅର୍ଥ ତୁଷାରପାତର ଗୁଟେ ଇଟା ଜରିଆ ହେଇଯାଇଛେ। ଆଉ ସେଟାକେ ଝିଅମାନକେ ଆମର ଅସ୍ତ୍ର ବନାଯାଉଛେ, ଆମର ସରଳ ଝିଅମାନକେ ପଠେଇ ଦିଆଯାଉଛେ ତାମିଲନାଡୁ। ଆଉ ସେମାନେ ସେନେ ରହେଲା, ସେମାନେ କାମର ଅଭ୍ୟାସ ନି, କିଛି ନି, 12 ଘଣ୍ଟା ଖଟାଗଲା, ସେମାନଙ୍କର ଦେହ ଖରାପ ହେଲା, ଯଦ୍ୱାରା କି ସେମାନେ ବାରମ୍ବାର ଅଭିଭାବକମାନକେ କହେଲେ, ତ ସେମାନେ ହାରି ଗୁହାରି କଲେ ପ୍ରଶାସନେ, କିଛି ନି ଶୁନଲେ। ତ କୋଶଲ ସମାଜର ନେତୃତ୍ୱରେ ଯେନ୍ ଆନ୍ଦୋଳନ ହେଲା, ଧାରଣା ହେଲା, ବନ୍ଦ ହେଲା, ତାର୍ ପରେ ଯାଇକରି ସେ ଗାର୍ଡିଆନ ମାନେ ଗଲେ, ଛଡ଼ାଯିବା ବୋଲିକିରି କହେଲେ। ଆଉ ଗାର୍ଡିଆନ ମାନେ ସେମାନକେ ଗଲେ ଆଉ ଆଣଲେ, ସେଥିର୍ଲାଗି ସେମାନେ କୌଣସି ପ୍ରକାରର ବ୍ୟବସ୍ଥା ନି କରଲେ। ତ ଏତେ ଖର୍ଚ୍ଚାନ୍ତ ହେଇକିରି ଯେନ୍ ଅଭିଭାବକମାନେ ଆଣିଛନ୍ ତାଙ୍କର୍ ଝିଅମାନକେ, ତ ସେଥିର୍ଲାଗି ଆମେ ଆଜି ଜିଲ୍ଲାପାଳ ଲେଙ୍କେ ଦାବି ଜଣାଉଛୁଁ ଯେ ସେ ଖର୍ଚ୍ଚ ସେଟା ଦିଆଯାଉ, କ୍ଷତିପୂରଣ ଦିଆଯାଉ, ଯେନ୍ ଆର୍ଥିକ ଇଏର ଶିକାର ହେଲେ ଅଭିଭାବକମାନେ ବାଧ୍ୟବାଧକତାରେ। ତାର୍ ସଙ୍ଗେ ସଙ୍ଗେ ଯେନ୍ ତାଲିମ ଦିଆଯାଇଛେ, ସେ ତାଲିମ ଆଧାରିତ ପୋଷାକ ତିଆରି କାରଖାନା କୋଅପରେଟିଭ ବେସିସ୍ରେ ଡିଏମ୍ଏଫ୍ ଫଣ୍ଡରୁ ଆମର ଲେଫ୍ରିପଡ଼ା ବ୍ଲକରେ କରାଯାଉ। ଇଭିନ୍ କି ଅନ୍ୟାନ୍ୟ ବ୍ଲକରେ ବି ଇଟା କରାଯାଉ, କାରଣ ସାରା ଜିଲ୍ଲାରୁ ଝିଅମାନକେ ବି ନିଆଯିବାର ଶୁଣାଯାଉଛି। ତ ସେଥିର୍ଲାଗି ଆମେ ଦାବିପତ୍ର ଦେଇଛୁଁ। ଇ ଆନ୍ଦୋଳନ ଆଗାମୀ ଦିନେ ଆହୁରି ଭୟଙ୍କର ହେବା, ଯେତେବେଲେ କି ସବୁ ଜିଲ୍ଲା ସାରାର ଛୁଆମାନେ ଜାଣବେ ଯେ ତାଙ୍କେ ଇ ପ୍ରକାରର ଏନ୍ତେ, ମାନେ ଟ୍ରେନିଂ ଦେଇକିରି ଛାଡ଼ି ଦିଆଯାଉଛେ, ତ ସେମାନେ ବି ଆମର୍ ସଙ୍ଗେ ସାମିଲ ହେବେ ବୋଲିକିରି ଆମର ଗୁଟେ ଅଛେ। ଆଉ ଏଇଟା ଗୁଟେ ଜିଲ୍ଲା ସ୍ତରୀୟ ଆନ୍ଦୋଳନ ହେବା, ଆଉ ପ୍ରତି ବ୍ଲକରେ ଏଇ ପୋଷାକ ତିଆରି କାରଖାନା ହଉ, ଅନ୍ୟାନ୍ୟ ବି ଇଣ୍ଡଷ୍ଟ୍ରି କରାଯାଉ, ଆଉ ସେନେ ତାଙ୍କେ କାମ ଦିଆଯାଉ, ବାହାରକେ ନେବାର ଦରକାର ନିନ। ସେଟା ହିଁ ଆମର ଦାବି ଏ।